አቡየ። ይትሀኰት እግዚአብሔር አምላከ አበዊነ አምላከ ቅዱሳን። ምንት ውእቱ ነነዌ አቡየ? ነነዌ ብሂል ወለትየ ርእሰ ትዕይንተ አሶር ይእቲ በዘመነ ብሉይ ዘብአ ሕዝብ ዘይፈደፍድ እም12,000። ጾመ ነነዌሰ አቡየ? ጾመ ነነዌኒ ጾመ ሠለስቱ ዕለታት ከዊኖ በስብከተ ዮናስ ነቢይ ሰብአ ነነዌ ዘጾምዎ ጾም ውእቱ። መኑ ውእቱ ዮናስ ነቢይ አቡየ? ነቢይ ዮናስ ወልደ አማቴ አሐዱ እም12 ደቂቀ ነቢያት ከዊኖ በትእዛዘ እግዚአብሔር ለሰብአ ነነዌ ቃለ እግዚአብሔር ዘሰበከ ነቢይ ውእቱ። ሰብአ ነነዌኒ ጾሙ ሠለስቱ ዕለታተ እንዘ ኢይበልዑ ወኢይሰትዩ ምንተኒ። እግዚአብሔርኒ ርእዮ ትሕትናሆሙ ወተመይጦቶሙ መሐኮሙ እምነ መዓቱ። ለምንት ውእቱ ንሕነ ዘንጸውም ጾመ ነነዌ አቡየ? ሠናይ ወለትየ፣ በከመ መሐሮሙ ወመሐኮሙ እግዚአብሔር ለሰብአ ነነዌ በይነ ዘጾሙ፣ ንሕነኒ በብሂል ለእመ ንጸውም በአርአያ ዚአሆሙ እግዚአብሔር ይምሕረነ ወይምሕከነ እምነ መከራ ወመዓት ውእቱ ዘንጸውም። ለምንትኑ እንጋ ንሕነ ዘኢንጸውም ከመ ሰብአ ነነዌ አቡየ? ሠናይ ወለትየ፣ ዕጹብ ውእቱ ተስእሎትኪ። ሊተሰ ይመስለኒ በይነ ዘኮነ አብዳነ ዘኢንጸውም ከመ ሰብአ ነነዌ። እግዚአብሔር ይሚጠነ እምነ እብደትነ አቡየ። አሜን ለይኩን ለነ ወለትየ። ጸጋ ያሴብሐከ አቡየ። ኢትርስዑ follow፣ like፣ share፣ copy link።